ཆོས་གྲོགས་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་ཞུས་ཏེ་སྤྱོད་འཇུག་གི་ཕྱག་དཔེ་མཚམས་པོ་ནས་འགྲེལ་བཤད་ཞུས་པ་ཡིན་ན་སྤྱོད་འཇུག་གི་ཤོ་ལོ་ཀ་103པ། དེ་ནས་ལེའུ་ལ་བརྩིས་པས་ནས་ལེའུ་གསུམ་པའི་ཤོ་ལོ་ཀ་གསུམ་པ་ཞུས་པ་ཡིན་ན། ཕྱག་དཔེ་ཁོ་རང་གཟིགས་ས་ཟེར་དང་། སྐྱོབ་པ་རྣམས་ཀྱི་བྱང་ཆུབ་དང་། རྒྱལ་སྲས་ས་ལ་ཡི་རང་ངོ་། སེམས་ཅན་ཐམས་ཅད་ཕན་མཛད་པའི། ཐུགས་བསྐྱེད་རྒྱལ་བ་རྒྱ་མཚོ་དང་། སེམས་ཅན་མེད་པར་མཛད་པ་ལ། དགའ་བས་རྗེས་སུ་ཡི་རང་ངོ་། ཟེར་དེ་ནས་ཚིག་མ་རྩ་ཆེན་མིག་གསུང་ང་གསུངས་འདུག་ག་ལ། འི་ཚིག་རྩ་ཆེན་མའི་དོན་དག་པོ་ཅི་ནོག་ཞུ་བ་ཉམ་པོ། དེ་ནས་ད་ང་དང་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པའི་ལེའུ་གསུམ་པ་འགོ་བཙུགས་ཀྱ་ལ། བྱང་ཆུབ་སེམས་མཆོག་རིན་པོ་ཆེ་མ་སྐྱེས་པ་སྐྱེ་ཅེས་སི་ཕིའ། དེ་ནས་ཚོགས་རྒྱ་ཆེན་པོ་བསགས་དགོས་འདུག་ཚོགས་རྒྱ་ཆེན་མོ་བོ་ཅི་ནོག་ཞུ་ཉམ་པོ། དེ་ནས་ལས་སླ་མོ་དེ་ཉམ་པོ་བསགས་ཅེས་ཏོ། དེ་ནས་བསྐལ་པ་ནས་བསྐལ་པ་བསགས་མི་དགོས་ས་ལས་སླ་མོ་དེ་ཉམ་པོ་བསགས་ཅེས་པོ། དེ་ནས་ད་གཞན་གྱི་དགེ་བ་ལ་རྗེས་སུ་ཡི་རང་བཅོས་པ་ཡིན་ན་ནི། དེ་ནས་ཚོགས་རྒྱ་ཆེན་པོ་བསགས་སོང་ཟེར་ནོག་ཟེར་རེད་ད། དེ་ནས་གཞན་གྱི་དགེ་བ་ལ་རྗེས་སུ་ཡི་རང་བཅོ་ཅེས་པོ་ལ། དེ་ནས་དང་པོ་ཅི་ཞུས་ཏེ་ནོག་ཞུ་ཉམ་པོ་དེ་ནས་ང་དང་མདང་ནས་ཞུ་མཁན་ཙོགས་ལ། དེ་ནས་ལྷ་དང་མིའི་གོ་འཕང་ཡང་ན་ལྷ་དང་མིའི་གོ་འཕང་ཐོབ་ཅེས་སི་དགེ་བ་ཙམ་ཞིག་ཡོད་ན་དེ་ཚང་མ་ལ་དེ་ནས་སེམས་མའི་གཏིང་ནས་རྗེས་སུ་ཡི་རང་བཅོས། དེ་སྟིང་པོ་ནས་དེ་ནས་ང་དང་ལྷ་དང་མིའི་གོ་འཕང་ཡིན་དང་ཡིན། ད་དེ་སང་ལྷག་ག་དེ་ནས་སྡུག་བསྔལ་མ་ནས་མྱོང་མི་དགོས་ཤེས་འཁོར་བའི་ནང་མ་ནས་འཁོར་མི་དགོས་ཤེས་སི། དེ་ནས་ང་དང་ཐར་པའི་དེ་ནས་གོ་འཕང་ཡང་ན་དེ་ནས་ཐར་པ་ལ་རྗེས་སུ་ཡི་རང་ཐར་པ་ཐོབ་ཅེས་སི་དགེ་བ་ཚང་མ་ལ་རྗེས་སུ་ཡི་རང་བཅོས། ད་དེ་རིང་གསུམ་པ་ལ་ཅི་ནོག་ཞུ་ཉམ་པོ། དེ་ནས་བླ་ན་མེད་པ་ཡང་དག་པར་རྫོགས་པའི་བྱང་ཆུབ་ཟེར་དེ་ནས་གོང་ན་མེད་པ་བླ་ན་མེད་པ་དེ་ལྟ་ག་མེད་མཁན་ནི་ཨ་ནི་ད་བྱང་ཆུབ་ཀྱི་གོ་འཕང་ཡང་ན་སངས་རྒྱས་སི་དེ་ནས་ཐོབ་ཅེས་སི་དགེ་བ་དང་སངས་རྒྱས་སི་དེ་ནས་ད་སངས་རྒྱས་ལ་རྗེས་སུ་ཡི་རང་བཅོ་ཅེས་ལ་གསུངས་མཛད་དེ་ནོག་ག་ལ། ད་ག་ཟུག་ནོག་ཞུ་ཉམ་པོ་དེ་ནས་ཕྱག་དཔེ་གཟིགས་སང་། སྐྱོབ་པ་རྣམས་ཀྱི་བྱང་ཆུབ་དང་ཟེར་ཉམ་པོ་སྐྱོབ་པ་ཟེར་ཉམ་པོ་འགྲོ་བ་སེམས་ཅན་ཐམས་ཅད་དེ་ནི་རྒུད་པ་ཚང་མ་ལས་སྐྱོབ་ཅེས། ཡང་ན་འགྲོ་བ་སེམས་ཅན་ག་ཟུག་ཞིག་ཡིན་པ་ཡིན་ན། དེ་ནི་གནས་སྐབས་མི་འདོད་པ་དང་དེ་ནི་མཐར་ཐུག་གི་དེ་ནི་བདེ་ལེགས་ལ་དེ་ནི་འགོད་ད་མཛད་མཁན་ནི་བྱང་ཆུབ་ཟེར་ཉམ་པོ་སངས་རྒྱས་སི་གོ་འཕང་པོ་ལ་ཞུས་ཏེ་ནོག་ག་ལ། སྐྱོབ་པ་རྣམས་ཀྱི་བྱང་ཆུབ་དང་ཟེར་མཁན་སྐྱོབ་པ་རྣམས་ཟེར་ཉམ་པོ་འགྲོ་བ་སེམས་ཅན་ཐམས་ཅད་སྐྱོབ་པར་མཛད་མཁན། བྱང་ཆུབ་ཟེར་ན་སངས་རྒྱས་སི་གོ་འཕང་པོ་ལ་རྗེས་སུ་ཡི་རང་བཅོ་ཡོད་ཞུས་ཏེ་ནོག་ག་ལ། རྒྱལ་སྲས་ས་ལ་ཡི་རང་ངོ་ཞུ་ཉམ་པོ། ད་དེ་ཙོགས་སི་འགྲོ་བ་སེམས་ཅན་ཐམས་ཅད་སྐྱོབ་པར་མཛད་མཁན་ནི་སངས་རྒྱས་སི་གོ་འཕང་ཡང་ན་བྱང་ཆུབ་ལ་རྗེས་སུ་ཡི་རང་བཅོ་བ་མ་ཟད་དོ་ཐོབ་བཅུག་མཁན་ནི་དེ་ནི་ས་བཅུ་ཡོད་ཀྱག་པ་དེ་ནི་རྒྱལ་སྲས་བྱང་ཆུབ་སེམས་དཔའི་ས་བཅུ། དོ་ལ་ཡང་རྗེས་སུ་ཡི་རང་བཅོ་ཡོད་ཞུས་ཏེ་ནོག་རྒྱལ་སྲས་ས་ལ་ཡི་རང་ངོ་ཞུས་ཏེ་ནོག་ག་ལ། ད་དེ་ཙོགས་སི་དེ་ནི་རྒྱལ་སྲས་ས། ས་བཅུ་པོ་ཡོང་སྟངས་པོ་ག་ནས་ཡོང་སྟེ་ནོག་ཟེར་ན་སེམས་ཅན་ཐམས་ཅད་ཕན་མཛད་པའི་ཐུགས་བསྐྱེད་རྒྱལ་བ་རྒྱ་མཚོ་དང་ཞུས་འདུག་ག་ལ། ཐུགས་བསྐྱེད་ཟེར་ཉམ་པོ་བྱང་ཆུབ་མཆོག་ཏུ་ཐུགས་བསྐྱེད་ཅེས་པོ་ནོག་པ། ད་ཐུགས་བསྐྱེད་ཅེས་པོ་ག་ནས་ཡོང་ནོག་ཞུས་པ་ཡིན་ན། དེ་ནི་སེམས་ཅན་ཐམས་ཅད་དེ་ནི་བདེ་བ་ལ་དེ་ནི་འགོད་ད་ཅེས་ཅེས་སེམས་ཅན་ཐམས་ཅད་སྐྱིད་པོ་ལ་འགོད་ཅེས་ཅེས་འགོད་དེ་ཡིན་བསམ་ཅེས་བསམ་པ། སེམས་ཅན་ཐམས་ཅད་དེ་ནི་བདེ་བའི་མགྲོན་དུ་གཉེར་ཡིན་བསམ་པའི་བསམ་པ་ལ་ཅི་ནོག་ཟེར་ན་དེ་ནི་ཐུགས་བསྐྱེད་རྒྱལ་བ་རྒྱ་མཚོ་ཞུས་ཏེ་ནོག་པ། སེམས་ཅན་ཐམས་ཅད་ཕན་མཛད་པའི་ཞུས་ཉམ་པོ་སེམས་ཅན་ཐམས་ཅད་བདེ་བ་ལ་བཀོད་ནས་བསམ་པས་ཞུས་ཏེ་ནོག་སེམས་ཅན་ཐམས་ཅད་བདེ་མཛད་པའི་ཟེར་རེད། དེ་རིང་སེམས་ཅན་ཐམས་ཅད་བདེ་མཛད་པའི་ཟེར་ནི་སེམས་ཅན་ཐམས་ཅད་བདེ་བ་ལ་བོར་མཁན། དོ་ག་ནས་ཡོང་ནོག་ཟེར་ན་དེ་ནི་སེམས་བྱང་ཆུབ་མཆོག་ཏུ་ཐུགས་བསྐྱེད་པའི་དེ་ནི་བྱང་ཆུབ་ཀྱི་སེམས་ལ་ཡོང་ནོག་དེ་ཙོགས་སེ་བྱང་ཆུབ་ཀྱི་སེམས་པའི་དགེ་བ་བོ་བསྐྱེད་པ་ཡིན་ན་ཙམ་ཞིག་ཀྱག་ཟེར་ན་དེ་ནི་ང་དང་རྒྱ་མཚོ་ཙོགས་ཤིག་ཡོད་ཀྱག་ཞུས་ཏེ་ནོག་པ་ན་ཐུགས་བསྐྱེད་རྒྱལ་བ་རྒྱ་མཚོ་དང་། བྱང་ཆུབ་ཀྱི་སེམས་ཀྱི་དགེ་བ་ལ་རྗེས་སུ་ཡི་རང་བཅོས་པ་ཡིན་ན་ནི་དེ་དགེ་བ་སྐྱེ་རེ་བསམ་གྱིས་མི་ཁྱབ་པ་ཞིག་ཡོད་དེ་ནོག་པ། ཏོ་དེ་ནི་མདོ་སྡུད་པའི་ནང་ལོགས་ཀ་ཨི་ཟུག་ཅིག་གསུངས་པ་མཛད་དེ་ནོག་པ། མི་ལྡོག་བྱང་ཆུབ་མཆོག་ལ་རབ་ཏུ་འཇུག་པ་ཡི། སེམས་བསྐྱེད་པ་ལ་བསམ་པ་ཐག་པས་ཡི་རང་ན། སྟོང་གསུམ་རི་རབ་སྲང་ལས་གཞལ་བ་ཚད་བཟུང་རུང་། རྗེས་སུ་ཡི་རང་དགེ་བ་དེ་ལྟར་མིན་ཞུས་ཏེ་ནོག་པ། དེ་ནི་རྗེས་སུ་ཡི་རང་གི་དགེ་བ་བོ་ཁྱེར་རེ་ང་དང་ཚད་བཟུང་ཐུབ་ཅེས་ཤིག་མེད་ཀྱག་དཔེ་ཙོགས་ཤིག་ཡིན་པ་ཡིན་ན། དེ་ནི་སྟོང་གསུམ་གྱི་སྟོང་ཆེན་པོའི་ནང་ལོགས་རི་ཙམ་ཞིག་ཡོད་དོ་ཉག་གེ་སྐར་བ་ཡིན་ན་ནི་ལྟོ་ལ་སྐྱེ་ལོ་ཙམ་ཞིག་འདུག་ཟེར་རེ་དེ་ནི་ང་དང་ཚད་བཟུང་ཐུབ་ཅེས་ཅན་གྱི་དེ་ནི་ང་དང་རུང་ང་ནོག་ཟེར་ན་ཚད་བཟུང་ན་བཟུང་ཐུབ་ཅེས་ཡོད་ཀྱག་ཞུས་ཏེ་ནོག་ལ། ཡིན་ན་ཡང་ཅི་ནོག་ཟེར་ན་དེ་ནི། རྗེས་སུ་ཡི་རང་ངི་དེ་ནི་དགེ་བ་ཅོ་མཁན་པོ་ནི་དེ་ནི་སུ་གཅིག་གིས་ཚད་བཟུང་ཐུབ་པ་མ་ནོག་ཟེར་རེ་དེ་ནི་བྱང་ཆུབ་ཀྱི་སེམས་ལ་རྗེས་སུ་ཡི་རང་ཅོ་ཅེས་པོ་ཏོ་གསུངས་ཟེར་ཏེ་ནོག་པ། ཏོ་གསུངས་པ་ཟེར་ནི་དེ་ནི་ང་དང་ཚིག་རྐང་གསུམ་པ་དང་བཞི་པ་གཉིས་ཀ་ཡང་ན་དེ་ནི་སེམས་ཅན་ཐམས་ཅད་བདེ་མཛད་པའི་ཐུགས་བསྐྱེད་རྒྱལ་བ་རྒྱ་མཚོ་དང་ཟེར་རེ་བྱང་ཆུབ་ཀྱི་སེམས་ལ་དེ་ནི་རྗེས་སུ་ཡི་རང་ཅོ་དང་ཏོ་གསུངས་ཟེར་ཏེ་ནོག་པ། ད་ཏོ་ཡིན་ད་ཡིན་དེ་ནི་བྱང་ཆུབ་སེམས་པོ་སྐྱེས་ཚར་རེ་སྟིང་ནས། དེ་ནི་སེམས་ཅན་ཐམས་ཅད་ཕན་མཛད་ལ་དགའ་བས་རྗེས་སུ་ཡི་རང་ངོ་ཟེར། དེ་ནི་དེ་ཙོགས་ཤིག་བྱང་ཆུབ་ཀྱི་སེམས་ཡང་ན་བསམ་པ་བྱང་ཆུབ་ཀྱི་སེམས་པོ་ཡོད་དང་མཉམ་པོ་སྦྱོར་བ་དེ་ནི་ང་དང་ཕྱིན་དྲུག་ལ་ཉམས་སུ་ལེན་ཅོ་ཅེས་པོ་ཡོང་ཟེར་ནོག་དེ་ཕྱིན་དྲུག་གི་དེ་ནི་ཉམས་ལེན་ཅོ་མཁན་ནི་དགེ་བ་ཡང་ན་བྱང་ཆུབ་སེམས་དཔའི་སྤྱོད་པ་ལ་རྗེས་སུ་ཡི་རང་ཅོ་ཡོད་ཟེར། དེ་ནི་ཚིག་ཐ་མ་གཉིས་པའི་ཏོ་གསུངས་འདུག་ག་ལ། མདོར་བསྡུས་བཅོས་པ་ཡིན་ན་དེ་ནི་ཚིག་དང་པོས་དེ་ནི་སྐྱོབ་པ་རྣམས་ཀྱི་བྱང་ཆུབ་དང་ཟེར་མཁན་པོས། དེ་ནས་སངས་རྒྱས་ལ་རྗེས་སུ་ཡི་རང་ཅོ་ཅེས། རྒྱལ་སྲས་ས་ལ་ཡི་རང་ངོ་ཟེར་མཁན་པོ་བྱང་ཆུབ་སེམས་དཔའ་ཀུན་ནི་ས་རྗེས་སུ་ཡི་རང་ཅོ་ཅེས། སེམས་ཅན་ཐམས་ཅད་ཕན་མཛད་པའི་ཐུགས་བསྐྱེད་རྒྱལ་བ་རྒྱ་མཚོ་དང་ཟེར་བའི་བསམ་པ་བྱང་ཆུབ་ཀྱི་སེམས་ལ་དེ་ནས་རྗེས་སུ་ཡི་རང་ཅོ་ཅེས། དེ་ནས་སེམས་ཅན་ཐམས་ཅད་སེམས་ཅན་ཕན་པར་མཛད་པ་ལ་དགའ་བས་རྗེས་སུ་ཡི་རང་ངོ་ཟེར་མཁན་པོ། དེ་ནས་ང་དང་སྦྱོར་བ་དེ་ནས་ཕྱིན་དྲུག་ག་དེ་ནས་རྗེས་སུ་ཡི་རང་ཅོ་དང་པོ་ཞུ་བ་མཛད་དེ་ནོག་ཡ་ལེ། དེ་ནས་ཡུལ་ཁྱེར་རེ་ད་རྗེས་སུ་ཡི་རང་ཡན་ལག་པོ་སོང་ཟེར་ནོག།